ଜୟ ଶ୍ରୀରାମ, ଜୟ ଜଗନ୍ନାଥ ସାଙ୍ଗମାନେ। ମୁଇଁ ଇଟା ଅଛେଁ ହଷ୍ଟେଲରେ, ବରପାଲି ହଷ୍ଟେଲରେ। ଇଟା ମୋର୍ ବେଡ୍, ଇଟା ମୁଇଁ ଇନ ଶୁଇସି। ଦେଖ, ସାମାନ ପତର କେନ୍ତା ବିଖରା ହେଇଛେ। ଆଉ ଇଟା ଦୁଇଟା ବେଡ୍ ଖାଲି ଅଛେ, ଯେନ୍ଟା କି ମୋର୍ ସାମାନ ପତର ରଖିଛେଁ ମୁଇଁ। ଆଉ ଇଟା ଝାରସୁଗୁଡ଼ାର ସାଙ୍ଗ ଗୁଟେ ଘର, ଯେ କି +2 ଫାର୍ଷ୍ଟ ଇୟର୍ କରିଛନ୍, ତା ଘରକେ ପଲେଇଛନ୍। ଆରୁ ଇଟା ପଦମପୁରର ପଣ୍ଡା ବାବୁର ବେଡ୍, କାଲିକା ତାମାନେ ଘରକେ ପଲେଇଛନ୍। ଆଉ ଇଟା ମୁଇଁ ଗାଧି କରି ପହଞ୍ଚିଥିସିନ ବେଲେ ତିଲକ ମାଖି ବସିନ। ତିଲକ ମାଖି ସାରଲେ କେନ୍ତା ଦିଶୁଛେ, କମେଣ୍ଟରେ କହେବ। ତିଲକ ମାଖବାର୍ ଲାଗି ଦାଦାନୁ ଦର୍ପଣ ମାଗିଥିସି ବେଲେ ଦର୍ପଣ ନାଦି ଯାଇଛେଁ ଫିରେଇ। ଆଉ ଇଟା ଆମର୍ ହଷ୍ଟେଲର କ୍ୱାର୍ଟର ମାନେ। ଇ କ୍ୱାର୍ଟର ନୁ ଦାଦାନୁ ମୁଇଁ ଦର୍ପଣ ମାଗିଥିଲି। ଆଉ ହେଟା ତ୍ରିପାଠୀ ଦାଦାର କ୍ୱାର୍ଟର, ଯେ କି ବହୁତ ପୂଜା ପାଠ କରସି। ଇ କ୍ୱାର୍ଟର ଭାଇମାନେ ତାକର୍ ଘରକେ ପଲେଇଛନ୍ ସବେ। ଇଟା ଗୁଟେ କ୍ୱାର୍ଟର ଖାଲି ରହିସି। ଆମର୍ ଝଗଡ଼ା କଚଡ଼ା। ଉପରକେ ଯିବାର୍ ଲାଗି ପହଞ୍ଚ ଅଛେ ଏଟା, ତଲକେ ଯିବାର୍ ଲାଗି ପାଉଁଛ ଏଟା ଅଛେ। ଆରୁ ଇଟା ଗୁଟେ କ୍ୱାର୍ଟର ବନ୍ଦ ଅଛେ। ଆରୁ ଇଟା ମୋର୍ କ୍ୱାର୍ଟର। ଆରୁ ଇଟା ଗୁଟେ କ୍ୱାର୍ଟର, ଯେନ୍ଟାକି ପେନ୍ ବର୍ଷିଲେ ଆମେ କପଡ଼ା ଲତା ଶୁଖାସୁଁ। ଏଟା ଲାଟ୍ରିନ୍ ବାଥରୁମ୍, ଏଟା ଖାଲି ରହିସି। ଏଟା ଗୁଟେ ଦାଦା ଅଛନ୍, ତାଲା ଦେଇକରି ଶୁଇଛନ୍ ତେଲ୍ ଲାଗୁଛେ। ଏଟା ହେଲେ ଆମର୍ ଲାଟ୍ରିନ୍ ବାଥରୁମ୍। ଚାଲ ଇହାଦେ ଛାତ୍କେ ଯିମା। ଛାତ୍କେ ପହଞ୍ଚିଲି ନା ମୁଇଁ। ଏଟା ଦେଖ କେନ୍ତା ଅଛି। ଆଠଟା ପେନ୍ ଟାକି ଲାଗିଛେ ଇଟା। ମୋର୍ କପଡ଼ା ତ ଶୁଖୁଛେ। କେନ୍ତା ମସ୍ତ ନଜାରା ଅଛି। ଚାଲ ଦେଖାମି କେନ୍ତା ସୁନ୍ଦର ଫୁଲ ଗୁଟେ ଇନ ଫୁଟସି। ବହୁତ ସୁନ୍ଦର। ପିଙ୍କ କଲର ଫୁଲ। ଇଟା 7:30ର ଦୃଶ୍ୟ ସକାଲର। ଆଜିର ଭିଡିଓରେ ହେତକି ନ। ଜୟ ଶ୍ରୀରାମ, ଜୟ ଜଗନ୍ନାଥ।